ܫܠܡܐ ܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܐܢܐ ܝܘܢ ܪܒܝܬܐ ܢܗܪܝܢ ܝܫܘܥ، ܡܕܪܫܢܬܐ ܕܡܠܘܐܐ ܕܝܘܠܦܢ ܚܝ̈ܐ. ܒܬ ܗܘܝܢ ܡܢܘܟܘܢ ܬܡ ܦܫܩܬܐ ܕܟܘܪܣܐ ܩܕܡܝܐ ܡܢ ܝܘܠܦܢ ܚܝ̈ܐ ܕܣܕܪܐ ܥܣܝܪܝܐ ܝܘܠܦܢܝܐ. ܛܠܒܐ ܝܘܢ ܡܢܬܝܬܐ ܘܢܨܝܚܘܬܐ ܬܐ ܟܠܝܗܝ ܝܠܘܦ̈ܐ ܚܒܝܒ̈ܐ. ܒܚܝܠܐ ܕܐܠܗܐ ܒܫܘܪܝܐ ܡܫܪܝܢ ܡܦܫܩܬܐ ܕܦܣܘܩܐ ܩܕܡܝܐ ܕܝܠܗ ܝܘܠܦܢ ܚܝ̈ܐ. ܓܘ ܣܗܡܐ ܩܕܡܝܐ ܡܢ ܕܐܘܐ ܦܣܘܩܐ ܒܬ ܚܙܚ ܡܐ ܝܠܗ ܝܘܠܦܢ ܚܝ̈ܐ، ܡܐ ܝܠܗ ܫܘܠܐ ܕܝܗ ܓܘ ܚܝܘܬܐ ܕܒܪܝܐ ܚܝ̈ܐ. ܘܠܐ ܐܟܐ ܡܚܙܘܝܐ ܠܢ ܕܝܘܠܦܢ ܚܝ̈ܐ ܐܘ ܝܘܠܦܢܐ ܝܠܗ ܕܩܐܡ ܒܕܪܫܬܐ ܕܒܪܝܐ ܚܝ̈ܐ ܥܠ ܐܕܫ̈ܐ. ܝܥܢܝ اختصاص ܕܝܘܠܦܢ ܚܝ̈ܐ، ܕܪܫܬܐ ܕܒܪܝܐ ܚܝ̈ܐ ܘܕܪܫܬܐ ܕܐܕܫ̈ܐ. ܣܒܒ ܝܘܠܦܢ ܚܝ̈ܐ ܝܢ ܥܠܡܐ ܕܚܝܘܬܐ ܝܠܗ ܚܒܝܫܐ ܐܕܫ̈ܐ ܡܫܚܠܦ̈ܐ ܡܢ ܒܪܝܐ ܚܝ̈ܐ، ܘܐܢܐ ܐܕܫ̈ܐ ܐܝܬ ܦܘܪܫܢܐ واختلافات ܒܝܢܬܝܗܝ، ܡܐܟ ܕܝܠܗ ܡܕܟܘܪܐ ܠܢ ܛܘܦܣܐ، ܒܠܟܐ ܕܫܢܬܐ، ܒܠܟܐ ܕܗܘܝ ܒܟܬܝܪܝܐ، ܚܝܘܬܐ، ܝܥܝܬܐ ܒܪܢܫܐ، ܫܒܘܩ ܡܢ اختلاف ܓܘ ܐܕܫ̈ܐ ܕܒܪܝܐ ܚܝ̈ܐ، ܫܘܚܠܦܐ ܕܝܠܗ ܒܝܢܝܗܝ ܓܘ ܕܪܓܐ ܕܚܝܘܬܐ، ܐܦ ܐܝܬ اختلاف ܓܘ ܫܘܦܢ̈ܐ ܕܚܝܘܬܐ. ܦܐ اختصاص ܕܝܘܠܦܢ ܚܝ̈ܐ ܡܣܠܛ ܠܗ أضواء ܠܕܪܫܬܐ ܕܒܪܝܐ ܚܝ̈ܐ ܥܡ ܐܕܫ̈ܐ. ܐܝܬܠܢ ܩܕܡܝܐ ܕܝܠܝܬܐ ܕܚܝܘܬܐ، ܝܥܢܝ صفات الحياة. ܘܠܐ ܒܐܡܪܐ ܒܪܝܐ ܚܝ̈ܐ ܟܠܗ ܟܡܐ ܕܗܘܐ ܕܪܓܐ ܕܫܘܚܠܦܐ ܒܝܠܝܗܝ ܫܘܬܦܝ ܓܘ ܚܕܟܡܐ ܕܝܠܝܬܐ ܕܦܪܫܝ ܠܗ ܡܢ ܐܚܪ̈ܢܐ. ܐܚܢܝ ܣܒܒ ܡܚܕܘܪܐ ܕܝܢ ܗܘܠܗ ܚܒܝܫܐ ܚܒܝܫܬܐ ܚܝ̈ܐ ܘܚܒܝܫܬܐ ܠܐ ܚܝ̈ܐ. ܦܐ ܒܪܝܐ ܚܝ̈ܐ، ܬܕ ܐܚܢܝ ܩܪܚ ܠܗ ܒܪܝܐ ܚܝ̈ܐ، لازم ܗܘܐ ܠܗ ܚܕܟܡܐ ܕܝܠܝܬܐ ܦܪܝܫܐ، ܬܕ ܫܒܩܝ ܠܗ ܦܪܫܝ ܡܢ ܚܒܝܫܬܐ ܠܐ ܚܝ̈ܐ. ܦܐ ܗܘܠܗ ܒܐܡܪܐ ܟܡܐ ܕܗܘܐ ܫܘܚܠܦܐ ܒܝܢ ܒܪܝܐ ܚܝ̈ܐ، ܐܠܐ دائما ܗܘܐ ܠܗ ܚܕܟܡܐ ܢܘܩܙܐ ܝܢ ܚܕܟܡܐ ܐܣܐ ܡܫܘܬܦܐ ܫܒܩܝ ܠܗ ܕܦܝܫܝ ܡܫܘܡܗܐ ܒܪܝܐ ܚܝ̈ܐ. ܚܕ ܡܢ ܕܐܢܐ ܕܝܠܝܬܐ ܕܚܝܘܬܐ ܝܠܗ ܟܒܪܬܐ. ܘܠܐ ܡܚܙܘܝܐ ܠܢ ܟܒܪܬܐ ܝܠܗ ܚܕܝܘܬܐ ܐܣܝܬܐ ܠܚܝܘܬܐ، ܘܒܪܝܐ ܚܝ̈ܐ ܟܠܗ ܡܬܘܪܨܐ ܡܢ ܟܒܪܬܐ. ܝܥܢܝ ܟܠܗ ܒܪܝܐ ܚܝ̈ܐ ܫܪܛ ܝܠܗ لازم ܗܘܝ ܡܬܘܪܨܐ ܡܢ ܟܒܪܬܐ، ܣܒܒ ܟܒܪܬܐ ܝܢ ܟܒܪܬܐ ܝܠܗ ܚܕܝܘܬܐ ܐܣܝܬܐ ܠܚܝܘܬܐ، ܝܢ ܚܕܝܘܬܐ ܐܣܝܬܐ ܠܒܢܝܬܐ ܕܓܘܫܡܐ ܕܟܠܗ ܒܪܝܐ ܚܝ̈ܐ. حسب ܟܒܪܬܐ، ܘܠܐ ܒܪܝܐ ܚܝ̈ܐ ܡܩܘܣܡܐ ܠܬܪܝ ܐܕܫ̈ܐ ܐܣܝ̈ܐ. ܐܕܫܐ ܩܕܡܝܐ ܚܕܢܝܐ ܕܟܒܪܬܐ، ܐܕܫܐ ܬܪܝܢܐ ܣܓܝܐܢܝܐ ܕܟܒܪܬܐ. ܐܕܫܐ ܩܕܡܝܐ ܚܕܢܝܐ ܕܟܒܪܬܐ، ܐܢ ܒܪܝܐ ܚܝ̈ܐ ܝܠܗ ܕܝܗܘܐ ܡܬܘܪܨܐ ܓܘܫܡܐ ܡܢ ܚܕ ܟܒܪܬܐ ܒܠܚܘܕ. ܣܓܝܐܢܝܐ ܕܟܒܪܬܐ، ܐܢܝ ܕܗܘܝ ܡܬܘܪܨܐ ܡܢ ܝܬܝܪ ܡܢ ܚܕ ܟܒܪܬܐ، ܐܢܝ ܩܪܝ ܠܗ ܫܡܝܗܝ ܣܓܝܐܢܝܐ. ܡܐ ܝܠܗ ܫܘܚܠܦܐ ܒܝܢ ܒܪܝܐ ܚܝ̈ܐ ܚܕܢܝܐ ܕܟܒܪܬܐ ܘܣܓܝܐܢܝܐ ܚܕܢܝܐ ܕܟܒܪܬܐ؟ ܓܘܫܡܐ ܝܗܘܐ ܡܬܘܪܨܐ ܡܢ ܚܕ ܟܒܪܬܐ، ܗܪ ܐܝ ܟܒܪܬܐ ܒܬ ܗܘܝܐ مسؤولة ܠܟܠܗ عمليات ܚܝܘܬܢܝ̈ܐ، ܐܠܐ ܣܓܝܐܢܝܐ ܕܟܒܪܬܐ، ܣܒܒ ܓܘܫܡܐ ܒܬ ܗܘܐ ܡܬܘܪܨܐ ܡܢ ܪܒܐ ܟܒܪܬܐ، ܒܗܘܐ ܠܗ ܟܒܪܬܐ ܡܬܕܝܠܢܝܐ ܠܩܝܡܬܐ ܒܫܬܘܝܬܐ ܡܬܘܚܒܐ. ܘܠܐ ܡܘܚܙܐ ܠܢ ܚܕ ܛܘܦܣܐ، ܘܠܐ ܒܐܡܪܐ ܫܩܬ ܝܥܝܬܐ، ܓܘ ܕܐܘܐ ܪܣܡܬܐ ܝܠܗ ܡܚܙܘܝܐ ܠܛܠܢ ܐܠܬܚ، ܘܠܐ ܪܡܝܙ ܠܢ ܐܒܘܒܐ ܡܫܢܝܢܐ. ܝܥܢܝ ܐܘܐ ܚܕ ܪܘܫܡܐ ܝܠܗ ܬܐ مقطع ܕܫܩܬ ܝܥܝܬܐ، ܘܠܐ ܡܚܙܘܝܐ ܠܢ ܐܕܫ̈ܐ ܡܫܚܠܦ̈ܐ ܡܢ ܟܒܪܬܐ ܐܝܬ ܐܟܐ، ܠܐ ܒܣ ܐܕܫ̈ܐ، حتى أحجام مختلفة ܝܠܗ، ܦܣܒܒ ܟܒܪܬܐ ܣܓܝܐܐ ܝܠܗ ܘܐܝܬ ܐܕܫ̈ܐ ܡܫܚܠܦ̈ܐ ܘأحجام ܕܝܗ ܥܓܪܐ ܡܫܚܠܦ̈ܐ، ܦܐܟܐ ܟܠ ܚܕ ܐܕܫܐ، ܝܢ ܟܠ ܚܕ ܡܢܝܢܐ ܡܢ ܟܒܪܬܐ ܒܩܝܡܝ ܒܚܕܟܡܐ ܡܬܕܝܠܢܝܬܐ ܦܪܝܫܐ ܓܘ ܓܘܫܡܐ ܕܐܘܐ ܒܪܝܐ ܚܝܐ. ܦܐܟܐ ܝܠܗ ܪܡܝܙ ܛܠܢ ܐܒܘܒܐ ܡܫܢܝܢܐ، ܝܥܢܝ ܫܘܠܝܗܝ ܡܘ ܝܠܗ؟ ܩܝܡܝ ܒܡܫܢܝܬܐ ܕܡܠܘܐܐ ܓܘ ܓܘܫܡܐ ܕܝܥܝܬܐ ܡܢ ܡܝܐ ܘܗܘܠܐ ܬܘܪܣܝܐ. ܕܝܠܝܬܐ ܬܪܝܢܬܐ ܡܢ ܕܝܠܝܬܐ ܕܚܝܘܬܐ ܝܠܗ ܕܝܠܝܬܐ ܕܛܘܟܣܐ. ܛܘܟܣܐ ܣܘܟܠܐ ܕܝܗ ܛܟܣܬܐ ܝܢ تنظيم. ܓܘܫܡܐ ܕܒܪܝܐ ܚܝܐ ܟܠܗ ܡܪ ܕܪܓܐ ܥܠܝܐ ܡܢ ܛܘܟܣܐ ܥܠ ܬܪܝܢ ܫܘܝܐ ܡܢܬܢܝܐ ܘܟܒܪܬܢܝܐ ܡܚܕܬܐ. ܝܥܢܝ ܟܡܐ ܕܗܘܐ اختلاف ܒܝܢ ܒܪܝܐ ܚܝܐ ܝܢ ܫܘܚܠܦܐ ܓܘ ܓܘܫܡܐ، ܟܠܗ ܒܬ ܗܘܐ ܠܗ ܚܕ عملية ܛܘܟܣܐ ܐܢ ܗܘܝܐ ܥܠ ܫܒܝܐ ܡܢܬܢܝܐ ܝܢ ܫܒܝܐ ܟܘܪܬܢܝܐ ܡܚܕܬܐ. ܘܝܠܗ ܒܐܡܪܐ ܩܝܡܝ ܚܕܟܡܐ ܪ̈ܘܟܒܐ ܬܘܚܒܐ ܓܘ ܟܘܪ̈ܬܐ ܒܫܬܢܘܝܬ̈ܐ ܕܝܠܢܝ̈ܐ ܘܓܘ ܣܘܓܐ ܕܐܕܫ̈ܐ ܕܒܪܝܐ ܣܓܝܐ ܕܟܘܪ̈ܬܐ، ܡܛܟܣܝ ܟܘܪ̈ܬܐ ܐܘ ܟܦܫܝܬ̈ܐ ܠܦܘܬ ܫܬܢܝܘܬܐ. ܝܥܢܝ ܒܠܟܐ ܕܗܘܝ ܛܘܟܣܐ ܓܘ ܚܕ ܡܢܬܐ محددة، ܝܢ ܒܠܟܐ ܕܗܘܐ ܓܘ ܚܕ ܟܘܪܬܐ، ܝܢ ܚܕܟܡܐ ܢܩܠܐ ܐܕܫ̈ܐ ܡܢ ܟܘܪ̈ܬܐ، ܝܢ ܐܕܫ̈ܐ ܡܬܚܒܐ ܡܢ ܟܘܪ̈ܬܐ، ܟܦܫܝ ܡܛܪܣܝ ܟܦܫܝܬ̈ܐ ܬܕ ܩܝܡܝ ܒܚܕ ܫܬܘܬܐ ܡܬܚܒܬܐ. ܘܝܠܗ ܐܟܐ ܡܚܙܘܝܐ ܠܢ ܛܘܦܣܐ، ܕܐܟܝ ܕܚܙܐ ܗܘܐ ܠܢ ܓܘ ܕܗܘ مقطع ܕܝܥܝܬܐ، ܐܝܬ ܐܕܫ̈ܐ ܡܫܚܠܦ̈ܐ ܡܢ ܟܘܪ̈ܬܐ ܡܒܝܘܢ ܓܘ ܕܐܘܐ ܪܫܡܐ، ܫܒܘܩ ܡܢ ܐܕܫ̈ܐ ܡܫܚܠܦ̈ܐ، ܐܦ ܥܓܪܐ ܡܫܚܠܦܐ. ܦܐ ܐܟܐ ܐܢܐ ܟܦܫܝܬ̈ܐ ܝܢ ܐܣܟܝܡܐ ܥܓܪܐ ܕܝܠܗ ܡܒܝܘܢ ܐܟܐ ܟܠ ܚܕ ܡܢܝܗܝ ܒܬ ܗܘܐ ܡܬܘܚܒܐ ܓܘ موقع ܕܝܗ ܬܕ ܩܐܡ ܒܚܕ ܫܬܘܬܐ ܡܬܚܒܬܐ ܬܐ ܓܘܫܡܐ ܕܐܝܐ ܝܥܝܬܐ. ܘܡܘܕܟܪܢ ܟܡܐ ܕܗܘܐ ܒܪܝܐ ܚܝܐ ܣܓܝܐ ܕܟܘܪ̈ܬܐ ܒܘܫ ܒܬ ܗܘܐ ܠܗ ܡܕܝܠܢܝܘܬܐ ܓܘ ܩܝܡܬܐ ܒܫܬܘܬܐ، ܣܒܒ ܥܓܪܐ ܕܝܗ ܒܬ ܗܘܐ ܓܘܪܐ، ܡܢܝܢܐ ܕܟܘܪ̈ܬܐ ܕܝܗ ܪܒܐ ܒܬ ܗܘܝ، ܦܐ ܒܬ ܗܘܝ ܡܦܘܠܓܐ ܫܬܘܝܬ̈ܐ ܒܝܢ ܟܘܪ̈ܬܐ ܕܓܘܫܡܐ ܕܒܪܝܐ ܚܝܐ. ܕܝܠܝܬܐ ܬܠܝܬܝܬܐ ܝܠܗ ܕܝܠܝܬܐ ܕܡܦܠܚܬܐ ܕܬܘܩܦܐ. ܒܪܝܐ ܚܝܐ ܟܠܝܗܝ ܡܦܠܚܝ ܬܘܩܦܐ ܓܘ ܥܡܠܝܬܐ ܩܪܝܐ ܛܦܣܢܬܐ. ܟܠܝܗܝ ܒܪܝܐ ܚܝܐ ܬܕ ܩܝܡܝ ܒܥܡܠܝܬ̈ܐ ܚܝܘܬܢܝ̈ܐ ܝܢ ܫܬܢܝܘܬܐ ܕܝܗܝ ܗܘܠܗ ܣܢܝܩܐ ܬܕ ܡܦܠܚܝ ܬܘܩܦܐ. ܥܡܠܝܬܐ ܕܡܦܠܚܬܐ ܕܬܘܩܦܐ ܟܐ ܩܪܝ ܠܗ ܫܡܐ ܕܝܗ ܛܦܣܢܬܐ ܝܢ عمليات أيضية. ܛܦܣܢܬܐ ܡܘ ܝܠܗ ܟܐ ܚܒܫܐ ܟܘܢܫܐ ܕܥܡܠܝܬ̈ܐ ܟܝܡܝܝ̈ܐ ܕܟܐ ܦܝܫܝ ܬܘܡܡܐ ܓܘ ܓܘܫܡܐ ܕܒܪܝܐ ܚܝܐ، ܣܢܝܩܐ ܠܬܘܩܦܐ ܠܢܛܪܬܐ ܥܠ ܛܘܟܣܐ ܡܢܬܢܝܐ ܘܟܘܪܬܢܝܐ. ܐܝܐ ܥܡܠܝܬܐ ܕܛܦܣܢܬܐ ܗܘܠܗ ܚܒܫܬܐ ܚܕ ܫܫܠܬܐ ܝܢ ܚܕܟܡܐ مراحل ܡܢ ܦܘܥܠ̈ܐ ܟܝܡܝܝ̈ܐ ܬܕ ܡܦܠܚܝ ܬܘܩܦܐ ܒܚܕ ܐܣܟܝܡܐ ܬܕ ܢܛܪܝ ܠܛܘܟܣܐ ܕܓܘܫܡܐ، ܐܢ ܗܘܐ ܛܘܟܣܐ ܡܢܬܢܝܐ ܘܐܢ ܗܘܐ ܛܘܟܣܐ ܟܘܪܬܢܝܐ، ܗܪ ܗܕܟ ܬܕ ܢܛܪܝ ܠܪܘܝܬܐ ܘܦܪܝܬܐ. ܣܘܓܐ ܕܬܘܩܦܐ ܣܢܝܩܐ ܠܚܝܘܬܐ ܥܠ ܐܪܥܐ ܫܩܝܠܐ ܡܢ ܫܡܫܐ. ܘܪܒܘܬܐ ܕܬܘܩܦܐ ܕܝܘܚ ܣܢܝܩܐ ܐܠܗ ܝܢ ܕܟܐ ܡܦܠܚܝ ܠܗ ܒܪܝܐ ܚܝܐ ܟܠܝܗܝ ܫܩܠܝ ܠܗ ܡܢ ܚܕ مصدر ܕܝܠܗ ܫܡܫܐ. ܘܝܠܗ ܡܕܟܘܪܐ ܩܝܡܝ ܝܥܝܬ̈ܐ ܘܚܕܟܡܐ ܐܕܫ̈ܐ ܕܒܪܝܐ ܚܝܐ ܚܕܢܝܐ ܕܟܘܪܬܐ ܒܠܩܛܐ ܕܬܘܩܦܐ ܕܫܡܫܐ ܘܫܚܠܦܬܐ ܥܒܪ ܥܡܠܝܬܐ ܕܒܢܝܢܐ ܒܗܪܝܐ ܠܐܣܟܝܡܐ ܡܢ ܐܣܟܝܡܐ ܕܬܘܩܦܐ ܕܡܨܬ ܡܦܠܚܬܐ. ܐܚܢܝ ܗܘ مصدر ܐܣܝܐ ܕܬܘܩܦܐ ܝܢ ܗܘ مصدر ܒܘܫ ܓܘܪܐ ܝܠܗ ܫܡܫܐ. ܡܢ ܫܡܫܐ ܟܐ ܡܨܝ ܣܘܓܐ ܕܒܪܝܐ ܚܝܐ ܕܫܩܠܝ ܠܗ ܬܘܩܦܐ، ܒܣ ܐܝܬ ܚܕܟܡܐ ܒܪܝܐ ܚܝܐ ܐܝܬܠܗ ܚܕܟܡܐ ܦܪܝܫܘܬܐ ܒܘܫ ܡܢ ܒܪܝܐ ܚܝܐ ܐܚܪ̈ܢܐ. ܘܝܠܗ ܡܕܟܪ ܠܢ ܡܐܟ ܝܥܝܬ̈ܐ ܐܝܬܠܗ ܡܨܝܬܐ ܬܕ ܠܩܛܝ ܠܗ ܬܘܩܦܐ ܕܫܡܫܐ ܘܡܫܚܠܦܝ ܠܗ ܠܬܘܩܦܐ ܐܚܪܢܐ ܥܒܪ ܚܕ ܥܡܠܝܬܐ ܩܪܝ ܫܡܐ ܕܝܗ ܒܢܝܢܐ ܒܗܪܝܐ. ܬܡܐ ܡܫܚܠܦܝ ܠܗ ܬܘܩܦܐ ܡܢ ܐܣܟܝܡܐ ܠܐܣܟܝܡܐ ܐܚܪܢܐ ܬܕ ܡܨܝ ܡܦܠܚܝ ܠܗ ܚܕ ܐܣܟܝܡܐ ܦܫܝܛܐ ܓܘ ܥܡܠܝܬ̈ܐ ܚܝܘܬܢܝ̈ܐ. ܒܪܝܐ ܚܝܐ ܕܟܐ ܩܢܝ ܠܬܘܩܦܐ ܡܠܝܢܐ ܩܬܗ ܒܐܘܪܚܐ ܕܬܦܪܝܬܐ ܕܬܘܪ̈ܣܝܐ ܒܝܬ̈ܐ ܐܝܟ ܝܥܝܬܐ، ܫܡܝܗܝ ܒܪܝܐ ܝܬܝܐ ܕܬܘܪܣܝܐ. ܘܚܕܟܡܐ ܡܢ ܐܢܝ ܒܪܝܐ ܫܚܠܦܝ ܡܝ̈ܐ ܘܬܪܝܢܐ ܐܘܟܣܝܕ ܕܟܪܒܘܢ ܕܐܝܬ ܓܘ ܡܚܕܘܪܐ ܠܡܪܟܒܐ ܥܬܝܪܐ ܒܬܘܩܦܐ ܐܝܟ ܚܠܝܘܬܐ، ܘܒܬܪ ܗܝܓܗ ܡܦܠܚܝ ܠܗ ܠܬܡܡܬܐ ܕܣܢܝܩܘܬܐ ܡܢ ܬܘܩܦܐ. ܘܒܪܝܐ ܠܐ ܝܬܝܐ ܕܬܘܪܣܝܐ ܘܠܐ ܥܠܗ ܩܢܝܬܐ ܕܬܘܪܣܝܐ ܡܢ ܡܒܘܥܐ ܒܪܝܐ ܠܬܡܡܬܐ ܕܣܢܝܩܘܝܬܝܗܝ ܡܢ ܬܘܩܦܐ. ܐܟܐ ܘܠܐ ܡܨܢܘܦ ܠܗ ܝܥܝܬܐ ܕܝܠܗ ܒܪܝܐ ܚܝܐ ܝܬܝܐ ܕܬܘܪܣܝܬܐ. ܬܡܐ ܣܒܒ ܐܝܬ ܠܗ ܡܨܝܬܐ ܬܕ ܡܛܪܣܝ ܠܬܘܪܣܝܐ ܒܝܬܝܗܝ ܥܒܪ ܕܗܝ ܥܡܠܝܬܐ ܕܩܡ ܡܕܟܪܚ ܠܗ ܒܢܝܢܐ ܒܗܪܝܐ. ܓܘ ܕܗܝ ܥܡܠܝܬܐ ܕܒܢܝܢܐ ܒܗܪܝܐ، ܝܥܝܬܐ ܫܩܠܝ ܡܝ̈ܐ ܘܬܪܝܢܐ ܐܘܟܣܝܕ ܕܟܪܒܘܢ ܘܡܢ ܬܘܩܦܐ ܕܫܡܫܐ، ܘܡܫܚܠܦܝ ܠܗ ܠܚܕܟܡܐ ܡܪܟܒ̈ܐ ܥܬܝܪ̈ܐ، ܘܠܐ ܡܕܟܘܪܐ ܐܝܟ ܚܠܝܘܬܐ ܠܩܨܕܐ ܓܘ ܕܐܢ ܬܦܪܝܬܐ ܕܡܦܪܐ ܠܗ ܝܥܝܬܐ ܐܝܟ ܦܐܪ̈ܐ. ܒܬܪ ܗܝܓܗ ܘܠܐ ܡܪܝ ܡܦܠܚܝ ܠܗ ܬܐ ܡܦܠܚܬܐ ܕܣܢܝܩܘܝܬ̈ܐ ܐܚܪ̈ܢܐ. ܗܪ ܗܕܟ، ܕܐܟܝ ܕܝܠܗ ܝܥܝܬܐ ܒܪܝܐ ܚܝܐ ܝܬܝܐ ܕܬܪܣܝܬܐ، ܐܝܬ ܚܕܟܡܐ ܒܪܝܐ ܚܝܐ ܐܚܪ̈ܢܐ ܩܪܝ ܠܫܡܝܗܝ ܠܐ ܝܬܝܐ ܕܬܪܣܝܬܐ، ܠܝܬ ܠܗ ܡܨܝܬܐ ܬܕ ܡܛܪܣܝ ܠܬܘܪܣܝܐ ܒܝܬܝܗܝ، ܐܠܐ ܕܐܟܝ ܟܐ ܩܢܝ ܠܬܘܪܣܝܐ ܡܢ ܡܒܘܥܐ ܒܪܝܐ، ܬܡܡܬܐ ܕܣܢܝܩܘܝܬܝܗܝ ܡܢ ܬܘܩܦܐ. ܚܒܫܝ ܒܪܝܐ ܠܐ ܐܬܝܐ ܬܘܪܣܝܐ، ܡܐܟ ܡܢܝ؟ ܡܐܟ ܚܝܘܬܐ ܘܦܛܘܪܝܬܐ ܘܣܓܝ ܐܕܫ̈ܐ ܕܒܪܝܐ ܚܝ̈ܐ ܚܕܢܝܐ ܕܟܒܪܬܐ. ܝܥܢܝ ܝܥܝܬܐ ܝܠܗ ܡܚܘܫܒܢ ܐܢ ܒܪܝܐ ܚܝ̈ܐ ܡܦܪܝܢ̈ܐ، ܣܒܒ ܝܐܬܝܐ ܬܪܣܝܬܐ ܝܠܗ، ܘܚܝܘܬܐ ܘܡܢ ܕܒܪܢܫܐ ܘܦܛܘܪܝܬܐ ܘܚܕܟܡܐ ܐܕܫ̈ܐ ܕܚܕܢܝܐ ܕܟܒܪܬܐ، ܣܒܒ ܝܣܢܕܝ ܠܬܘܪܣܝܐ ܝܢ ܫܩܠܬܐ ܕܬܘܩܦܐ ܡܢ ܡܒܘܥܐ ܒܪܝܐ، ܘܠܐ ܡܚܘܫܒܢ ܠܗܝ ܠܐ ܐܬܝܐ ܬܪܣܝܬܐ. ܐܢ ܝܗܘܐ ܚܝܘܬܐ ܕܠܐ ܐܬܝܐ ܬܪܣܝܬܐ ܫܦܝܠܬܐ ܡܢ ܨܢܥܬܐ ܕܬܘܪܣܝܐ ܒܝܬܝܗܝ، ܟܕ ܐܠܨܐ ܠܡܘܒܕܬܐ ܕܒܪܝܐ ܐܬܝܐ ܬܘܪܣܝܐ ܐܘ ܒܪܝܐ ܚܝ̈ܐ ܐܚܪ̈ܢܐ ܠܐ ܐܬܝܐ ܬܘܪܣܝܐ، ܐܘ ܬܪܝܢ ܐܕܫ̈ܐ ܡܚܕܕܐ ܠܩܢܝܬܐ ܥܠ ܬܘܩܦܐ. ܐܢ ܝܥܝܬܐ ܠܐ ܗܘܝܐ ܗܘܐ ܡܨܝܢܬܐ ܡܦܪܝܬܐ ܕܐܘܐ ܬܘܩܦܐ ܘܬܘܪܣܝܐ، ܘܠܐ ܡܚܙܘܝܐ ܠܢ ܪܒܐ ܦܘܝܐ ܗܘܐ ܐܠܝܨܘܬܐ ܘܥܣܩܘܬܐ ܕܒܪܝܐ ܚܝ̈ܐ ܐܚܪ̈ܢܐ ܕܠܝܬ ܠܗ ܩܘܕܪܐ ܕܡܛܪܣܬܐ ܕܬܘܪܣܝܐ ܕܩܢܝ ܗܘܐ ܡܒܘܥܐ ܕܬܘܩܦܐ. ܕܝܠܝܬܐ ܐܚܪܬܐ ܡܢ ܕܝܠܝܬ̈ܐ ܕܚܝܘܬܐ ܝܠܗ ܬܘܩܠܐ ܓܘܝܐ. ܕܐܟܝ ܩܝܡܝ ܒܪܝܐ ܚܝ̈ܐ ܒܢܛܪܬܐ ܥܠ ܬܘܩܠܐ ܓܘܝܐ، ܕܡܫܪܪܝ ܚܕ توازن ܝܢ ܚܕ تأقلم ܡܢ ܕܡܚܕܘܪܐ ܕܚܝܝ ܓܘܗ. ܘܠܐ ܡܪܐ ܟܠ ܚܕ ܒܪܝܐ ܚܝܐ ܗܘܐ ܠܗ ܚܕ ܐܘܪܚܐ ܦܪܝܫܬܐ ܕܢܛܪ ܥܠ ܫܠܝܘܬܐ ܕܝܗ، ܝܢ ܐܝܟܢܝܘܬܐ ܕܡܨܥܝ ܓܘܝܐ. ܐܝܐ حالة ܟܠܗ ܡܫܡܗܝ ܠܗ ܬܘܩܠܐ ܓܘܝܐ. ܡܘ ܫܘܠܐ ܕܒܪܝܐ ܚܝܐ ܓܘ ܕܗܝ ܥܡܠܝܬܐ؟ ܘܠܐ ܡܪܐ ܩܝܡܝ ܟܒܪܬܐ ܒܚܠܨܬܐ ܘܡܛܟܣܬܐ ܕܟܡܝܘܬܐ ܡܐ ܕܚܒܫܐ ܥܠܗ ܡܢ ܡܝܐ. ܝܥܢܝ ܟܠ ܚܕ ܟܒܪܬܐ، ܣܒܒ ܐܚܢܝ ܐܡܪܢ ܛܘܟܣܐ ܒܠܟܐ ܕܗܘܐ ܡܢܬܢܝܐ ܝܢ ܟܒܪܬܢܝܐ، ܦܐ ܟܠ ܚܕ ܟܒܪܬܐ ܡܢ ܟܒܪܬܐ ܕܓܘܫܡܐ ܒܩܝܡܐ ܒܢܛܪܬܐ ܥܠ ܬܘܩܠܐ ܕܝܗ، ܡܢܕܝ ܩܕܡܝܐ ܘܠܐ ܡܘܕܟܪ ܠܢ ܡܝܐ، ܒܩܝܡܐ ܒܚܠܨܬܐ ܡܛܟܣܬܐ ܕܟܡܝܘܬܐ ܕܡܐ ܕܚܒܫܐ ܥܠܗ ܡܢ ܡܝܐ. ܝܥܢܝ ܟܠ ܚܕ ܟܒܪܬܐ لازم ܗܘܐ ܠܗ ܡܨܝܬܐ ܕܩܝܡܐ ܒܢܛܪܬܐ ܕܟܡܝܘܬܐ ܕܡܝܐ ܕܝܠܗ ܣܢܝܩܬܐ ܐܠܗ ܕܝܗ، ܝܢ ܡܦܠܛܬܐ ܕܟܡܝܘܬܐ ܕܡܝܐ ܕܝܠܗ ܙܘܕܢܬܐ، ܕܠܐ ܡܛܝܐ ܠمرحلة ܕܚܒܫܐ ܥܠ ܡܝܐ ܙܘܕܢ̈ܐ ܘܒܠܟܐ ܕܦܩܥܐ ܘܡܝܬܐ، ܝܢ ܡܛܝܐ مرحلة ܕܗܘܝܐ ܟܡܝܘܬܐ ܕܡܝܐ ܪܒܐ ܒܨܘܪܬܐ ܘܦܝܫܐ عملية بالعكس ܒܟܡܫܐ. ܦܐ ܗܕܟܐ ܟܠ ܚܕ ܒܪܝܐ ܚܝܐ حسب بيئة ܕܚܝܐ ܓܘܗ ܐܝܬ ܠܗ ܚܕܟܡܐ وسائل ܝܢ ܚܕܟܡܐ ܫܒܝܠ̈ܐ ܕܩܐܡ ܒܢܛܪܬܐ ܠܕܐܘܐ ܬܘܩܠܐ ܓܘܝܐ. ܘܠܐ ܡܘܕܟܪ ܠܢ ܚܕ ܛܘܦܣܐ، ܛܝܪ̈ܐ، ܕܐܟܝ ܩܝܡܝ ܒܢܛܪܬܐ ܕܕܪܓܐ ܕܚܡܝܡܘܬܝܗܝ، ܘܠܐ ܡܕܟܘܪܐ ܓܘ ܡܘܙܓܐ ܩܪܝܪܐ. ܝܥܢܝ ܛܝܪ̈ܐ ܒܣܬܘܐ ܕܐܟܝ ܥܒܕܝ تأقلم ܡܢ ܕܐܘܐ ܓܘ ܩܪܝܪܐ، ܘܠܐ ܡܪܐ ܐܝܬ ܠܗ ܚܕ طبقة ܦܪܘܫܐ ܡܢ ܗܘܐ ܕܡܓܝܫ ܓܘܫܡܐ ܕܛܝܪ̈ܐ. ܕܝܠܝܬܐ ܐܚܪܬܐ ܝܠܗ ܕܝܠܝܬܐ ܕܬܘܩܠܐ ܓܘܝܐ. ܒܪܝܐ ܚܝ̈ܐ ܟܠܗ ܐܦ ܟܒܪܬܐ ܦܪܕܢܝܐ ܢܛܪܝ ܥܠ ܫܠܝܘܬܐ ܕܐܝܟܢܝܘܬܐ ܕܡܨܥܐ ܓܘܝܐ ܕܫܡܗ ܬܘܩܠܐ ܓܘܝܐ. ܝܥܢܝ ܟܠܗ ܒܪܝܐ ܚܝ̈ܐ ܐܦ ܐܢ ܗܘܝܐ ܟܒܪܬܐ ܦܪܕܢܝܬܐ، ܘܠܐ ܣܢܝܩܬܐ ܕܩܝܡܐ ܡܛܟܣܬܐ ܕܡܨܥܐ ܕܝܗ ܓܘܝܐ ܕܡܚܩܩܐ ܡܐ ܕܦܐܫ ܡܫܡܗܐ ܒܬܘܩܠܐ ܓܘܝܐ. ܩܝܡܐ ܟܒܪܬܐ ܒܚܠܨܬܐ ܘܡܛܟܣܬܐ ܕܟܡܝܘܬܐ ܕܡܐ ܕܚܒܫܐ ܥܠܗ ܡܢ ܡܝܐ. ܝܥܢܝ ܟܠ ܚܕ ܟܒܪܬܐ ܡܢܙܡܐ ܠܗ ܟܡܝܘܬܐ ܕܡܝܐ ܕܝܠܗ ܣܢܝܩܬܐ ܐܠܗ ܕܝܗ. ܐܢ ܗܘܝܐ ܟܡܝܘܬܐ ܕܡܝܐ ܒܨܘܪܬܐ ܕܐܟܠ ܓܘܫܡܐ ܕܟܒܪܬܐ ܒܩܝܡܐ ܒܡܥܒܪܬܐ ܝܢ ܡܝܨܬܐ ܕܡܝܐ، ܘܐܢ ܗܘܐ ܠܗ ܟܡܝܘܬܐ ܕܡܝܐ ܙܘܕܢܬܐ ܓܘ ܓܘܫܡܐ ܕܟܒܪܬܐ ܒܩܝܡܐ ܡܦܠܛܬܐ ܕܐܢܐ ܡܝܐ ܙܘܕܢ̈ܐ ܕܠܐ ܡܛܝܐ ܠمرحلة ܕܦܩܥܐ ܘܡܝܬܐ ܐܝܐ ܟܒܪܬܐ. ܐܢܐ ܒܪܝܐ ܚܝ̈ܐ ܣܓܝܐ ܕܟܒܪܬܐ ܥܝܕܐܝܬ ܐܝܬ ܠܗ ܝܬܝܪ ܡܢ ܚܕ ܛܟܣܐ ܠܢܛܪܬܐ ܥܠ ܡܨܥܐ ܓܘܝܐ. ܕܐܟܝ ܕܡܘܕܟܪܢ ܟܡܐ ܕܗܘܝ ܒܪܝܐ ܣܓܝܐ ܕܟܒܪܬܐ ܓܘܫܡܐ ܒܘܫ ܒܬ ܗܘܐ ܓܘܪܐ. ܦܐ ܒܪܝܐ ܚܝ̈ܐ ܕܣܓܝܐ ܕܟܒܪܬܐ ܐܝܬ ܠܗ ܡܨܝܬܐ ܙܘܕܐ ܡܢ ܚܕ ܛܟܣܐ ܝܢ ܐܘܪܚܐ ܕܩܝܡܝ ܒܢܛܪܬܐ ܝܢ ܫܪܪܬܐ ܕܬܘܩܠܐ ܓܘܝܐ. ܘܠܐ ܡܘܕܟܪ ܠܢ ܚܕ ܛܘܦܣܐ ܠܕܐܝܐ ܕܝܠܝܬܐ، ܛܝܪ̈ܐ ܓܘ ܐܩܡܐ ܩܪܝܪܐ ܝܢ ܐܝܟ ܕܗܘܐ ܡܘܙܓܐ ܩܪܝܪܐ ܕܣܬܘܐ، ܕܐܟܝ ܡܫܪܪܝ ܬܘܩܠܐ ܓܘܝܐ ܓܘ ܐܝܟܢܝܘܬܐ ܕܕܪܓܐ ܕܚܡܝܡܘܬܐ، ܝܥܢܝ ܕܐܟܝ ܥܒܕܝ تأقلم ܝܢ تكيف ܡܢ ܕܪܓܐ ܕܚܡܝܡܘܬܐ ܩܪܝܪܬܐ ܡܢ ܕܓܘܫܡܝܗܝ. ܘܠܐ ܡܪ ܠܢ ܐܟܐ، ܦܪ̈ܐ ܕܝܗܝ ܡܟܘܣܝ ܠܗ ܓܘܫܡܐ ܕܛܝܪܐ، ܡܥܕܪܢܝ ܠܗ ܕܫܒܩܝ ܕܠܐ ܡܚܐ ܦܘܚܐ ܩܝܪܐ ܝܢ ܓܐܫ ܓܘܫܡܐ ܕܛܝܪܐ ܓܘ ܡܘܙܓܐ ܩܪܝܪܐ، ܦܐ ܦܠܚܝ ܦܪ̈ܐ ܡܐܟ ܚܕ طبقة واقية ܕܓܘܫܡܐ ܕܛܝܪܐ ܡܢ ܩܪܝܪܘܬܐ ܕܡܘܙܓܐ ܩܪܝܪܐ. ܦܐ ܗܕܟܐ ܡܫܪܪ ܬܘܩܠܐ ܓܘܝܐ ܓܘ ܓܘܫܡܐ ܕܛܝܪܐ ܘܓܘ ܡܚܕܘܪܐ ܕܝܗ ܒܪܝܐ بالنسبة ܠܕܪܓܐ ܕܚܡܝܡܘܬܐ. ܚܪܬܐ ܐܝܬܠܢ ܪܘܝܐ. ܒܪܝܐ ܚܝ̈ܐ ܟܠܝܗܝ ܪܘܝ، ܘܪܘܝ ܡܢܕܝܢ̈ܐ ܠܐ ܚܝ̈ܐ. ܟܐ ܪܘܝ ܡܢܕܝܢ̈ܐ ܠܐ ܚܝ̈ܐ ܡܟܡܐ؟ ܡܟ ܒܠܘܪܐ ܘܓܠܝܕܐ ܢܚܝܬܐ ܘܩܕܝܫ̈ܐ، ܘܪܒܐ ܡܢ ܗܘܠܐ ܕܟܐ ܚܒܫܝ ܡܢܝܗܝ ܐܢܝ ܡܢܕܝܢ̈ܐ. ܐܚܢܝ ܐܡܝܪܢ، ܐܚܢܝ ܬܕ ܦܪܫܚ ܠܗ ܒܪܝܐ ܚܝ̈ܐ ܡܢ ܚܒܝܫܬܐ ܠܐ ܚܝ̈ܐ، ܒܪܝܐ ܚܝ̈ܐ ܘܠܐ ܡܫܘܬܦܐ ܓܘ ܚܕܟܡܐ ܕܝܠܝܬ̈ܐ، ܐܢܐ ܕܝܠܝܬ̈ܐ ܕܩܡ ܫܩܠܚ ܠܗ. ܐܝܢܐ ܐܝܬܠܢ ܕܝܠܝܬܐ ܕܪܘܝܐ، ܫܒܘܩ ܡܢ ܕܟܐ ܓܕܫܐ ܓܘ ܒܪܝܐ ܚܝ̈ܐ، ܐܦ ܚܕܟܡܐ ܚܒܝܫܬܐ ܕܝܠܗ ܓܘ ܡܚܕܘܪܐ ܠܐ ܚܝ̈ܐ، ܒܠܟܐ ܕܟܐ ܪܘܝ ܘܠܐ ܡܘܕܟܪ ܠܢ ܡܟ ܚܕܟܡܐ ܒܠܘܪܐ ܝܢ ܓܠܝܕܐ ܕܝܗܘܐ ܨܠܝܐ ܒܚܕܟܡܐ ܫܘܦܢ̈ܐ. ܦܐ ܐܟܐ ܐܚܢܝ ܬܕ ܦܪܫܚ ܠܗ ܪܘܝܬܐ ܕܟܐ ܓܕܫܐ ܓܘ ܒܪܝܐ ܚܝ̈ܐ، ܓܘ ܡܢܕܝܢ̈ܐ ܠܐ ܚܝ̈ܐ، ܪܘܝ ܒܪܝܐ ܚܝ̈ܐ ܠܦܘܬ ܦܠܚܬܐ ܕܟܒܪܬܐ ܘܙܝܕܬܐ ܕܓܘܫܡܐ. ܝܥܢܝ ܪܘܝܬܐ ܕܡܢܕܝ ܚܝܐ ܝܢ ܒܪܝܐ ܚܝܐ، ܦܠܚܬܐ ܕܟܒܪܬܐ ܝܢ ܦܠܓܝ، ܐܦ ܓܘܫܡܐ حجم ܕܝܗ ܟܐ ܙܝܕ. ܦܐ ܐܢܝ ܦܪܫܝ ܠܗ ܪܘܝܬܐ ܕܚܝ̈ܐ ܘܠܐ ܚܝ̈ܐ. ܒܪܝܐ ܚܕܢܝܐ ܕܟܒܪܬܐ ܬܪܨܐ ܡܢ ܦܠܚܬܐ ܕܟܒܪܬܐ ܠܙܘܕܐ ܡܢ ܒܪܝܐ ܚܝܐ. ܐܦ ܒܪܝܐ ܚܝܐ ܘܠܐ ܡܩܘܣܡܐ حسب ܐܕܫ̈ܐ ܕܐܟܝ ܕܡܘܕܟܪܢ، ܒܪܝܐ ܚܝܐ ܡܪܐ ܚܕ ܟܒܪܬܐ ܕܟܐ ܩܪܝ ܠܗ ܒܪܝܐ ܚܝܐ ܚܕܢܝܐ ܕܟܒܪܬܐ، ܘܒܪܝܐ ܡܪܐ ܙܘܕܐ ܡܢ ܚܕ ܟܒܪܬܐ ܕܟܐ ܩܪܝ ܠܗ ܣܓܝܐܢܝܐ ܕܟܒܪܬܐ. ܒܪܝܐ ܚܝܐ ܕܝܠܗ ܡܬܘܪܨܐ ܓܘܫܡܐ ܡܢ ܚܕ ܟܒܪܬܐ، ܕܐܟܝ ܪܘܝ؟ ܟܒܪܬܐ ܦܝܫܐ ܡܦܘܠܚܬܐ ܠܬܪܝܢ ܟܒܪܬܐ ܡܢ ܕܗܝ ܟܒܪܬܐ ܐܣܝܬܐ، ܘܐܢܐ ܬܪܝ ܟܒܪܬܐ ܪܘܝ ܗܠ ܕܡܛܝ ܓܘܫܡܐ ܕܗܝ ܟܒܪܬܐ ܐܣܝܬܐ. ܐܠܐ ܒܪܝܐ ܣܓܝܐ ܕܟܒܪܬܐ، ܪܘܝܬܐ ܒܪܝܐ عن طريق ܬܪܝ عمليات ܕܝܠܗ ܦܠܚܬܐ ܕܟܒܪܬܐ ܘܙܝܕܬܐ ܕܓܘܫܡܐ ܒܚܕ ܥܕܢܐ. ܝܥܢܝ ܡܢܝܢܐ ܕܟܒܪܬܐ ܙܝܕ، ܐܦ حجم ܕܓܘܫܡܐ ܙܝܕ. ܟܐ ܩܪܝܐ عملية ܕܟܐ ܡܥܒܕܐ ܠܒܪܝܬܐ ܕܒܪܝܐ ܚܝܐ ܡܛܝܐ عملية ܕܡܛܘܪܢܘܬܐ. ܝܥܢܝ ܐܚܢܝ ܚܙܝ ܫܒܪܐ ܡܢ بداية ܕܗܘܝܬܐ ܕܝܗ ܗܠ ܕܟܐ ܦܐܫ ܓܘܪܐ، ܟܠ ܡܐ ܕܟܐ ܒܪܐ ܦܠܝܓܘܬܐ ܒܪܐ ܛܘܪܐ، ܝܥܢܝ ܟܡܐ ܕܟܐ ܙܝܕ ܡܢܝܢܐ ܕܟܒܪܬܐ ܟܐ ܙܝܕ ܥܓܪܐ ܕܓܘܫܡܐ ܕܒܪܝܐ ܚܝܐ. ܦܐ ܐܝܐ عملية ܩܪܝ ܠܗ ܫܡܐ ܕܝܗ ܛܘܪܐ. ܦܪܐ ܛܘܪܐ ܡܢ ܦܠܚܝܬ̈ܐ ܟܒܪܬܢܝ̈ܐ ܬܢܝ̈ܐ ܘܡܢ ܦܪܫܬܐ ܕܟܒܪܬܐ. ܐܘܐ ܛܘܪܐ ܕܐܟܝ ܡܫܪܪ ܓܘ ܒܪܝܐ ܚܝܐ؟ عن ܦܠܚܝܬ̈ܐ ܬܢܝ̈ܐ، ܝܥܢܝ ܟܒܪܬܐ ܗܪ ܝܗܘܝ ܒܐܝܟܢܝܘܬܐ ܕܦܘܠܓܐ مستمر ܘܬܢܝܐ مكرر، ܚܪܬܐ ܫܒܘܩ ܡܢ ܦܘܠܓܐ ܕܟܒܪܬܐ ܘܙܝܕܬܐ ܕܡܢܝܢܐ ܒܪܐ ܦܪܝܫܘܬܐ ܓܘ ܕܐܢܐ ܟܒܪܬܐ. ܦܪܝܫܘܬܐ ܝܥܢܝ تميز، ܟܠ ܚܕܟܡܐ ܟܒܪܬܐ ܟܐ ܦܝܫܝ ܦܪܝܫܐ ܡܢ ܚܕܟܡܐ ܐܕܫ̈ܐ ܐܚܪ̈ܢܐ ܕܟܒܪܬܐ حسب ܫܬܘܬܝܗܝ ܝܢ ܫܘܦܐ ܕܟܐ ܗܘܝ ܓܘ ܕܝܗ، ܩܝܡܝ ܒܕܝܠܝܬ̈ܐ ܘܫܬܝܬ̈ܐ ܦܪܝܫܐ ܡܐ ܕܦܪܫ ܠܗ ܡܢ ܐܕܫ̈ܐ ܐܚܪ̈ܢܐ. ܣܘܟܠܐ ܕܐܗܐ ܕܟܒܪܬܐ ܕܦܝܫܝ ܡܫܚܠܦܐ ܡܚܕܕܐ ܒܥܕܢ ܕܦܪܝܬܐ ܡܨܝܢܐ ܥܠ ܩܝܡܬܐ ܒܓܪ̈ܐ ܕܐܕܫ̈ܐ ܦܝܫ ܠܗܘܢ ܬܘܚܒܐ ܩܬܝ ܥܒܪ ܡܘܕܥܢܝܬ̈ܐ ܝܪܬܘܬܢܝ̈ܐ ܕܝܠܢܝ̈ܐ. ܐܝܟ ܦܠܛܐ ܕܐܗܐ ܦܐܫ ܒܪܝܐ ܚܝܐ ܚܒܝܫܐ ܡܢ ܟܒܪܬܐ ܣܓܝܐܐ، ܟܕ ܓܘܫܡܘܟ ܛܘܦܣܐ ܠܚܒܝܫܐ 50 ܬܪܝܠܝܘܢ ܡܢ ܟܒܪܬܐ ܬܪܨܝ ܟܠܝܗܝ ܡܢ ܒܘܥܠܐ ܕܚܕ ܒܥܬܘܢܐ. ܐܝܐ ܦܪܝܫܘܬܐ ܕܦܝܫܐ ܬܪܝܨܬܐ ܕܐܢܐ ܟܒܪܬܐ، ܐܢܝ ܕܟܐ ܫܒܩܝ ܐܘܐ ܓܘܫܡܐ ܥܠ ܡܕܟܘܪܐ، ܓܘܫܡܐ ܕܗܘ ܬܪܝܨܐ ܡܢ 50 ܬܪܝܠܝܘܢ ܟܒܪܬܐ، ܐܝܢܐ ܐܢܐ ܟܒܪܬܐ ܒܫܘܪܝܐ ܕܐܟܝ ܡܛܐ ܠܗ ܠܕܐܘܐ ܡܢܝܢܐ، ܟܠܝܗܝ ܡܫܘܪܐ ܗܘܐ ܠܗ ܡܢ ܚܕ ܒܥܬܐ ܒܘܥܠܬܐ حسب معلومات ܝܪܬܘܬܢܝ̈ܐ ܕܦܝܫܝ ܫܩܝܠܐ. ܗܪ ܗܕܟ ܐܝܬܠܢ ܕܝܠܝܬܐ ܕܦܪܝܬܐ، ܟܠܝܗܝ ܐܕܫ̈ܐ ܕܒܪܝܐ ܚܝ̈ܐ ܡܨܝ ܡܦܪܝܬܐ ܝܢ ܦܪܝܬܐ ܕܒܪܝܐ ܚܕܬܐ ܕܡܝ ܠܐܒܗ̈ܐ. ܠܐ ܝܠܗ ܫܬܘܬܐ ܕܦܪܝܬܐ ܓܘ ܢܛܪܬܐ ܥܠ ܦܝܫܬܐ ܕܒܪܝܐ ܦܪܨܘܦܐ، ܣܒܒ ܦܪܕܐ ܠܐ ܚܝܝ ܗܠ ܐܒܕ، ܦܪܝܬܐ ܐܢܢܩܝܬܐ ܝܠܗ ܠܐܡܝܢܘܬܐ ܕܐܕܫܐ. ܟܠܝܗܝ ܒܪܝܐ ܚܝ̈ܐ ܐܝܬ ܠܗ ܡܨܝܢܘܬܐ ܕܩܝܡܝ ܒعملية ܕܦܪܝܬܐ. ܦܪܝܬܐ ܐܝ عملية ܝܠܗ ܕܩܝܡܐ ܒܡܦܪܝܬܐ ܕܚܕܟܡܐ ܦܪܕܐ ܚܕܬܐ ܕܡܝ ܠܐܒܗ̈ܐ. ܐܝܢܐ ܫܬܐ ܕܦܪܝܬܐ ܝܢ ܡܦܪܝܢܘܬܐ ܠܐ ܝܠܗ ܒܠܚܘܕ ܡܙܝܕܬܐ ܕܦܪܕܐ ܚܕܬܐ، ܐܠܐ أهمية ܕܝܗ ܒܘܫ ܓܘܪܬܐ ܝܠܗ ܐܢܢܩܝܬܐ ܠܐܡܝܢܘܬܐ ܕܐܕܫܐ. ܝܥܢܝ استمرار ܕܚܕܟܡܐ ܐܕܫ̈ܐ، ܕܐܟܝ ܕܒܚܙܝܐ ܗܕܝܐ ܪܒܐ ܐܕܫ̈ܐ ܝܠܗ ܦܝܫܐ انقراض، ܕܐܝܬ ܗܘܐ ܓܘ قديم، ܗܕܝܐ ܠܐ ܝܠܗ موجودين. ܦܐ ܐܟܐ ܘܠܐ ܡܚܙܘܝܐ ܠܢ ܐܢܢܩܝܘܬܐ ܕܦܪܝܬܐ ܕܝܠܗ ܒܘܫ مهم ܡܢ ܡܙܝܕܬܐ ܕܡܢܝܢܐ ܝܠܗ ܓܘ ܢܛܪܬܐ ܘܐܡܝܢܘܬܐ ܕܐܕܫܐ. ܦܪܝܬܐ ܗܘܠܗ ܡܦܘܠܚܬܐ ܠܬܪܝ ܐܕܫ̈ܐ ܐܣܝ̈ܐ ܕܝܠܗ ܦܪܝܬܐ ܓܢܣܝܬܐ ܘܦܪܝܬܐ ܠܐ ܓܢܣܝܬܐ. ܚܕܫܐ ܩܕܡܝܐ، ܦܪܥܬܐ ܓܢܣܝܬܐ ܟܐ ܦܐܫ ܒܡܬܚܐ ܡܙܚܬܐ ܕܡܘܕܥܢܝܬ̈ܐ ܝܪܬܘܬܢܝ̈ܐ ܠܬܪܝܢ ܦܪ̈ܨܘܦܐ، ܠܦܪܥܬܐ ܕܚܕ ܦܪܨܘܦܐ ܒܫܘܡܗܐ ܝܪܬܘܬܢܝܐ ܚܕܬܐ. ܡܢ ܫܡܐ ܕܝܗ ܦܪܥܬܐ ܓܢܣܝܬܐ ܝܠܗ ܣܢܝܩܬܐ ܠܐܝܬܘܬܐ ܕܬܪܝܢ ܓܢܣ̈ܐ، ܝܢ ܬܪܝܢ ܐܒܗ̈ܐ ܕܝܠܗ ܝܡܐ ܘܒܒܐ، ܒܪܝܐ ܡܙܚܬܐ ܕܡܘܕܥܢܝܬ̈ܐ ܡܢ ܬܪܘܝ ܐܒܗ̈ܐ، ܘܦܐܫ ܡܬܘܪܨܐ ܚܕ ܦܪܕܐ ܚܕܬܐ، ܝܗܘܐ ܠܫܘܡܗܐ ܝܪܬܘܬܢܝܐ ܚܕܬܐ. ܘܚܕܫܐ ܐܚܪܢܐ ܕܝܠܗ ܦܪܥܬܐ ܠܐ ܓܢܣܝܬܐ، ܠܐ ܦܝܫܝ ܡܙܝܚܐ ܡܘܕܥܢܝܬ̈ܐ ܝܪܬܘܬܢܝ̈ܐ ܡܢ ܬܪܝܢ ܐܒܗ̈ܐ. ܩܐ ܛܘܦܣܐ، ܡܚܡܢܝ ܒܟܬܝܪܝܐ ܠܐ ܦܪܝܐ ܓܢܣܐܝܬ، ܒܠܚܘܕ ܟܐ ܦܠܓܐ ܟܘܪܬܐ ܠܬܪܝܢ ܟܘܪ̈ܬܐ ܚܕܬ̈ܐ، ܚܒܫܐ ܟܠ ܚܕ ܡܢܗ ܥܠ ܡܘܕܥܢܝܬ̈ܐ ܝܪܬܘܬܢܝ̈ܐ ܕܡܝܢ̈ܐ ܠܐܢܝ ܕܝܗܘܐ ܓܘ ܒܟܬܝܪܝܐ ܕܝܡܐ. ܝܥܢܝ ܦܪܥܬܐ ܓܢܣܝܬܐ ܝܠܗ ܣܢܝܩܬܐ ܠܐܝܬܘܬܐ ܕܬܪܝܢ ܐܒܗ̈ܐ، ܘܦܪܥܬܐ ܠܐ ܓܢܣܝܬܐ ܡܚ ܛܘܦܣܐ ܓܘ ܒܟܬܝܪܝܐ ܠܐ ܝܠܗ ܣܢܝܩܬܐ ܐܝܬܘܬܐ ܕܬܪܝܢ ܐܒܗ̈ܐ، ܒܠܚܘܕ ܟܘܪܬܐ ܕܝܡܐ، ܝܢ ܗܝ ܟܘܪܬܐ ܕܝܠܗ ܐܣܝܬܐ، ܦܝܫܐ ܡܦܘܠܚܬܐ ܡܬܪܨܐ ܚܕܟܡܐ ܟܘܪ̈ܬܐ ܚܕܬ̈ܐ، ܝܢ ܡܕܡܝܢ̈ܐ ܠܕܗܝ ܟܘܪܬܐ ܕܝܡܐ ܕܦܝܫܠܗ ܡܦܘܠܚܬܐ. ܚܪܬܐ ܒܫܘܠܡܐ ܕܐܘܐ ܣܗܡܐ ܝܠܗ ܡܚܙܘܝܐ ܠܢ ܕܥܠܡܐ ܚܝܐ، ܝܢ ܡܚܕܘܪܐ ܚܝܐ ܕܟܐ ܚܒܫ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܒܪ̈ܝܐ ܚܝ̈ܐ، ܘܗܪ ܗܕܟ ܐܝܬ ܐܕܫܢܘܬܐ ܘܦܪܝܘܬܐ ܪܒܐ ܓܘܪܬܐ ܡܢ ܒܪ̈ܝܐ ܚܝ̈ܐ. ܫܒܘܩ ܡܢ ܦܘܠܚܢܐ ܕܝܕܘܥܐ ܕܝܠܗ ܟܠܝܗܝ ܥܕܢܐ ܒܐܝܟܢܝܘܬܐ ܕܕܪܫܬܐ ܘܡܫܟܚܬܐ، ܐܠܐ ܗܪ ܗܕܟ ܪܒܐ ܥܣܩܘܬܐ ܓܘܪܬܐ، ܠܝܬ ܠܗ ܩܘܕܪܐ ܕܚܙܝ ܠܗ ܟܠܝܗܝ ܐܕܫ̈ܐ ܕܒܪ̈ܝܐ ܚܝ̈ܐ، ܝܢ ܕܪܫܝ ܠܗ ܟܠܝܗܝ ܐܕܫ̈ܐ ܕܒܪ̈ܝܐ ܚܝ̈ܐ، ܣܒܒ ܒܪ̈ܝܐ ܚܝ̈ܐ ܝܠܗ ܡܦܘܠܓܐ ܠܟܠܝܗܝ ܫܘܦܢ̈ܐ ܕܒܪܝܬܐ ܝܢ ܟܘܣܬܐ ܐܪܥܢܝܬܐ، ܒܠܟܐ ܓܘ ܐܪ، ܒܠܟܐ ܓܘ ܝܒܫܐ، ܓܘ ܡܝܐ، ܓܘ ܥܦܪܐ، ܘܠܐ ܡܕܟܘܪ ܩܐ ܛܘܦܣܐ، ܐܢ ܫܩܠܚ ܚܕ ܓܪܡ ܡܢ ܥܦܪܐ ܟܗܝܢܐ، ܒܠܟܐ ܕܟܐ ܚܒܫ ܥܠ ܬܪܝ ܘܦܠܓܐ ܡܠܝܪ̈ܐ ܡܢ ܒܪ̈ܝܐ ܚܝ̈ܐ ܚܕܢܝܐ ܕܟܘܪܬܐ. ܦܬܚ ܘܠܐ ܡܪܐ، ܓܘ ܕܐܘܐ ܟܬܒܐ ܝܢ ܓܘ ܕܐܝܐ ܕܪܫܬܐ ܕܐܘܐ ܟܘܪܣܐ ܡܚܙܐ ܠܢ ܚܕܟܡܐ ܡܘܕܥܢܝܬ̈ܐ ܝܢ ܚܕܟܡܐ ܦܪܡܝܬ̈ܐ ܕܥܕܪܢܝ ܠܢ ܕܐܚܢܝ ܡܨܚ ܚܙܚ ܝܢ ܥܒܕܚ اطلاع ܥܠ ܕܐܘܐ ܥܠܡܐ ܚܝܐ ܝܢ ܝܘܠܦܢ ܚܝܐ. ܓܘ ܣܗܡܐ ܬܪܝܢܐ ܡܢ ܐܗܐ ܦܣܘܩܐ ܒܫܩܠܚ ܡܒܘܥܐ ܝܘܠܦܢܝܐ. ܐܟܐ ܝܠܗ ܡܚܙܘܝܐ ܠܢ ܕܐܟܝ ܝܕܘܥ̈ܐ ܡܫܪܝ ܠܗ ܕܪ̈ܫܝܬܝܗܝ ܝܢ ܨܚܨܝܬܝܗܝ ܝܘܠܦܢܝ̈ܐ ܠܡܢܕܝ ܕܝܠܗ ܒܥܝܬܐ ܕܪܫܬܐ. ܡܢܕܝ ܩܕܡܝܐ، ܕܗܘܐ ܠܢ ܡܥܝܪܢܘܬܐ ܘܫܐܠܬܐ ܕܫܘܐܠܐ. ܟܠ ܡܢܕܝ ܕܡܨܘܒܝ ܠܗ ܕܪܫܬܐ ܐܠܗ ܕܝܗ ܠܙܡ ܟܬܒܝ ܝܢ ܡܣܓܠܝ ܚܕܟܡܐ ܡܥܝܪܢܘܬܐ ܘܡܒܩܪܝ ܚܕܟܡܐ ܫܘܐܠܐ، ܬܕ ܐܬܝ ܚܪܬܐ ܡܦܢܝ ܠܕܐܢܐ ܫܘܐܠܐ، ܬܕ ܦܠܛܝ نتائج ܕܐܝܐ ܕܪܫܬܐ ܕܝܠܗ ܕܪܫܐ ܥܠ ܕܝܗ. ܚܪܬܐ ܐܝܬܠܢ ܟܦܫܬܐ ܕܒܘܝܢ̈ܐ ܘܡܘܫܚܐ. ܟܦܫܬܐ ܕܒܘܝܢ̈ܐ ܚܕ ܡܫܩܠܐ ܝܪܝܟܐ ܝܠܗ ܓܘ ܒܘܨܝܐ ܝܘܠܦܢܝܐ، ܟܐ ܩܝܡܝ ܝܕܘܥ̈ܐ ܒܡܟܦܫܬܐ ܕܚܕܟܡܐ بيانات. ܐܢܐ بيانات ܬܕ ܐܬܝ ܥܒܕܝ ܠܗ ܕܪܫܬܐ ܐܠܗ، ܬܕ ܡܦܢܝ ܠܐܢܐ ܫܘܐܠܐ ܡܥܝܪܢܘܬܐ ܕܝܠܗ ܚܙܝܐ ܠܗ. ܐܝܬܠܢ ܡܘܫܚܐ. ܟܠ ܡܢܕܝ ܕܗܘܝ ܫܩܝܠܐ ܠܗ ܕܡܨܚܨܝܬܐ ܘܕܪܫܬܐ، ܗܘܠܗ ܣܢܝܩܐ ܬܕ ܩܝܡܝ ܒܡܫܚܬܐ ܕܝܗ. ܡܫܚܬܐ ܕܝܗ ܝܥܢܝ قياس. ܚܙܚ حسب ܕܗܘ ܡܢܕܝ ܕܝܠܗ متوفر، قياس ܕܐܟܝ ܒܬ ܗܘܐ عن طريق ܕܪܩܡܐ، ܝܢ ܒܘܥܕܐ، ܝܢ ܐܘܪ̈ܚܬܐ ܐܚܪ̈ܢܐ ܠܦܘܬ ܡܢܕܝ ܠܚܝܡܐ ܥܡܗ. ܐܝܬܠܢ خطوة ܐܚܪܬܐ، ܘܪܒܐ ܝܠܗ ܐܢܢܩܝܬܐ، ܫܩܠܬܐ ܕܡܣܛܪܝܬܐ. ضروري ܝܠܗ ܪܒܐ ܫܩܠܬܐ ܕܚܕ ܡܣܛܪܬܐ ܝܢ عينة. ܐܝܐ ܡܣܛܪܬܐ ܠܙܡ ܗܘܝܐ ܚܒܝܫܬܐ ܟܠܝܗܝ ܕܝܠܝܬ̈ܐ ܐܢܢܩܝ̈ܐ ܕܝܠܗ مطلوب ܕܕܐܝܐ ܕܪܫܬܐ، ܝܢ ܡܣܛܪܬܐ ܠܙܡ ܗܘܝܐ ܚܒܝܫܬܐ ܟܠܝܗܝ مواصفات ܕܡܣܗܠܐ عملية ܕܐܢܐ ܕܪ̈ܫܝܬܐ ܘܨܚܨܝܬܐ ܕܕܪܫܝ ܠܗ ܝܕܘܥ̈ܐ. ܐܝܬܠܢ ܛܟܣܬܐ ܕܒܘܝܢ̈ܐ. ܛܟܣܬܐ ܕܒܘܝܢ̈ܐ، ܠܙܡ ܐܢܐ ܒܘܝܢ̈ܐ ܕܩܡ ܫܩܠܚ ܠܗ ܝܢ ܕܡܫܘܪܐ ܠܗ ܕܪܫܬܐ ܐܠܗ ܘܕܟܬܒ ܠܗ ܡܥܝܪܢܘܬܐ ܐܠܗ، ܟܠܗ ܠܙܡ ܗܘܝ ܡܛܘܟܣܐ، ܝܥܢܝ أحداث ܕبحث ܝܢ ܕܐܢܐ ܨܚܨܝܬܐ ܠܙܡ ܟܠܗ ܗܘܝ ܡܣܘܓܠܐ تسلسل وبانتظام. ܚܪܬܐ ܐܝܬܠܢ ܡܬܒܬܐ ܕܬܚܫܒܬܐ. ܬܚܫܒܬܐ ܝܥܢܝ ܚܕ نظرية ܕܐܟܝ ܦܝܫܐ ܡܬܒܬܐ ܐܝܐ ܬܚܫܒܬܐ. ܐܝܬܠܢ ܩܕܡܝܐ ܚܫܠܬܐ ܕܬܚܫܒܬܐ. ܟܠ نظرية ܕܗܘܝ ܕܚܫܒܝ ܠܗ ܝܢ ܕܡܬܒܝ ܠܗ ܠܙܡ ܗܘܐ ܠܗ ܚܫܠܬܐ. ܚܫܠܬܐ ܝܥܢܝ ܕܐܟܝ ܕܐܬܝܐ ܠܟܬܒܐ. ܚܪܬܐ ܐܝܬܠܢ ܚܫܒܬܐ، توقع. ܚܫܒܬܐ ܚܕ ܡܢܕܝ ܝܕܘܥܐ ܠܐ ܝܠܗ متأكد ܡܢ ܕܝܗ، ܟܐ ܚܫܒ ܠܗ ܗܠ ܦܐܫ ܡܫܘܪܪܐ ܗܘ ܡܢܕܝ، ܝܠܗ ܐܝ ܥܕܢܐ ܡܘܬܩܝ ܠܗ، ܡܐܟܕܝ ܠܗ. ܐܝܬܠܢ ܚܪܬܐ ܒܘܟܪܢܐ ܕܬܚܫܒܬܐ. ܐܝ ܚܫܒܬܐ ܕܝܠܗ ܚܫܝܒ ܠܗ، ܕܐܬܝ ܒܚܪܢܝ ܠܗ، ܡܨܚܨܝ ܡܢܗ، ܚܙܚ ܕܪܣܬ ܝܠܗ ܝܢ ܠܐ. ܐܝܬܠܢ ܥܒܕܬܐ ܕܢܘܣܝܐ ܐܚܝܕܐ. ܒܬܪ ܡܐ ܕܚܠܨ ܠܗ ܐܢܐ خطوات، ܟܐ ܡܬܒܝ ܚܕ ܢܘܣܝܐ ܐܚܝܕܐ، ܕܐܟܝ ܕܐܡܪܚ ܚܕ تجربة نموذجية ܝܢ تجربة مثالية. ܓܘ ܕܐܝ تجربة ܐܘܐ ܢܘܣܝܐ لازم ܟܠܝܗܝ ܐܢ ܡܢܕܝܢ̈ܐ ܕܦܝܫ ܠܗܝ ܕܪܝܫܐ، ܚܙܚ ܠܗ ܓܘ ܕܐܘܐ ܢܘܣܝܐ، ܬܕ ܥܒܕܝ إثبات ܛܠܢ ܟܠܝܗܝ ܡܢܕܝܢ̈ܐ ܕܩܡ ܕܪܫܚ ܠܗ ܝܢ ܡܥܝܪܢܘܬܐ ܘܒܘܝܢ̈ܐ ܕܩܡ ܚܙܚ ܠܗ. ܐܝܬܠܢ ܫܪܝܬܐ ܒܘܝܢ̈ܐ. ܒܬܪ ܡܐ ܕܡܬܒ ܠܗ ܢܘܣܝܐ، ܐܘ ܢܘܣܝܐ ܐܚܝܕܐ ܕܩܡ ܡܬܒܝ ܠܗ، ܚܪܬܐ ܐܬܚ ܡܛܒܩܚ ܐܠܗ ܕܝܗ ܚܕܟܡܐ ܒܘܝܢ̈ܐ ܐܚܪ̈ܢܐ، ܦܐܫ ܠܚܝܡܐ ܡܢ ܕܝܗ ܬܕ ܐܚܢܝ ܡܨܚ ܫܩܠܚ ܛܘܦܣ̈ܐ ܐܚܪ̈ܢܐ ܠܐܝܟܢܝܘܬܐ ܡܕܡܝܢܬܐ. ܐܝܬܠܢ ܦܠܛܐ ܘܬܪܨܬܐ ܕܬܐܘܪܝܐ. ܐܢܐ نتائج ܕܦܠܛ ܠܗܝ ܟܠܝܗܝ ܒܫܒܩܝ ܛܠܢ ܐܚܢܝ ܬܕ ܡܬܒܚ ܚܕ ܬܐܘܪܝܐ ܕܝܠܗ نظرية. ܚܪܬܐ ܐܝܬܠܢ ܨܢܥܬܐ ܕܕܘܡܝܐ. ܕܘܡܝܐ ܝܥܢܝ ܚܕ نموذج، ܝܢ ܐܝܟ ܕܝܠܗ ܒܐܡܪܐ موديل، ܚܕ نموذج ܬܕ ܚܒܫ ܠܗ ܟܠܝܗܝ ܐܢܐ صفات ܝܢ ܐܢܐ ܕܝܠܝܬ̈ܐ ܕܦܝܫ ܠܗܝ ܕܪܝܫܐ ܘܦܝܫܝ ܚܫܝܒܐ ܗܠ ܐܝܓܗ ܕܡܚܩܩ ܠܗ ܐܝܐ ܚܫܒܬܐ. ܒܬܪ ܗܕܟ ܐܝܬܠܢ ܫܘܕܥܬܐ. ܫܘܕܥܬܐ ܝܥܢܝ تحقيق. ܐܬܚ ܥܒܕܚ تحقيق ܡܢ ܕܐܢܐ ܡܢܕܝܢ̈ܐ ܕܟܠܝܗܝ ܕܩܡ ܕܪܫܝ ܠܗ ܘܩܡ ܒܪܗܢܝ ܠܗ، ܦܠܛܝ حقيقي، ܡܚܩܩܚ ܡܢ ܕܗܘ ܡܢܕܝ ܕܝܗܘܐ متوقع ܕܝܗܘܐ وهمي، ܬܕ ܥܒܕܚ إثبات إنه ܗܘ ܡܢܕܝ واقعي ܝܠܗ. ܦܐ ܝܠܗ ܦܠܛܐ ܒܢܝܐ ܥܠ 10 ܡܢ ܫܪܪܐ، ܚܠܦ ܡܢ ܡܥܝܪܢܘܬܐ ܕܪܣܬܐ. ܝܥܢܝ لازم ܥܒܕܚ إثبات ܐܢܐ ܡܢܕܝܢ̈ܐ ܕܩܡ ܕܪܫܚ ܠܗ ܘܚܙܚ ܠܗ، ܟܠܝܗܝ ܗܘܠܗ ܒܢܝܐ ܥܠ ܚܕ 10 ܡܢ ܫܪܪܐ. ܚܪܬܐ ܐܝܬܠܢ ܬܪܨܬܐ ܕܬܐܘܪܝܐ. ܦܫܩܬܐ ܪܘܝܚܬܐ ܘܫܡܠܝܬܐ ܠܓܠܝܬܐ ܟܝܢܝܬܐ ܕܣܢܕ ܠܗ ܡܗܕܝܢܘܬܐ ܝܘܠܦܢܝܐ ܦܠܝܛܐ ܡܢ ܢܘܣܝܐ ܡܥܝܪܢܘܬܐ ܠܡܐ ܕܦܝܫ ܠܗ ܚܫܝܒܐ ܕܝܠܗ ܫܪܝܪܐ. ܓܘ ܕܐܝ ܬܐܘܪܝܐ ܟܠ ܡܢܕܝ ܡܠܚܨܝ ܠܗ، ܚܕ شرح مفصل وشامل ܬܕ ܡܚܙܝ ܠܗ ܟܠܗ طبيعة ܕܗܘ ܡܢܕܝ ܕܦܝܫ ܠܗ ܕܪܝܫܐ، ܝܢ ܐܝ تجربة ܘܐܢܐ أمثلة ܕܩܡ ܩܕܡܝ ܠܗ ܓܘ ܕܐܝܐ نظرية. ܚܪܬܐ ܐܝܬܠܢ ܫܪܪܬܐ ܕܡܒܘܥܐ ܝܘܠܦܢܝܐ، ܗܕܟܐ ܒܬܪ تحقيق ܝܢ ܡܚܨܠܚ ܚܕ ܡܒܘܥܐ ܝܘܠܦܢܝܐ ܬܕ ܡܨܚ ܥܒܕܚ اتكال ܐܠܗ ܕܝܗ ܓܘ ܕܪܫܝܬܢ ܝܘܠܦܢܝܐ. ܚܪܬܐ ܝܠܗ ܡܐܟܐ ܡܚܙܘܝܐ ܫܪܝܬܐ ܕܕܘܪܫܐ، ܕܐܟܝ ܐܚܢܝ عن طريق ܕܡܦܠܚܬܐ ܕܗܘ ܡܒܘܥܐ ܝܘܠܦܢܝܐ ܒܬ ܗܘܐ ܠܗ ܡܨܝܬܐ ܬܕ ܫܪܚ ܪܒܐ ܕܘܪܫܐ ܡܕܡܝܢ̈ܐ ܬܦܩܚ ܒܝܗ. ܚܪܬܐ ܐܝܬܠܢ ܐܡܝܢܘܬܐ، ܝܥܢܝ استمرارية، ܬܕ ܗܘܐ ܠܢ ܡܨܝܢܘܬܐ ܕܐܡܝܢܘܬܐ ܕܡܦܠܚܬܐ ܕܐܢܐ ܡܒܘܥܐ ܝܘܠܦܢܝܐ ܕܫܪܝܬܐ ܕܪܒܐ ܐܝܟܢܝܘܬܐ ܐܚܪ̈ܢܐ. ܐܝܬܠܢ ܐܟܐ ܐܢܐ ܡܢܕܝܢ̈ܐ، ܐܢܐ مراحل ܟܠܝܗܝ ܕܝܠܗ ܦܝܫܐ ܡܘܬܟܪܐ ܘܠܐ ܡܠܘܚܨ ܠܗ ܡܐܟ خريطة ܙܥܘܪܬܐ، ܕܐܟܝ تسلسل ܕأحداث ܒܗܘܐ ܘܠܐ ܐܟܐ ܡܥܝܪܢܘܬܐ ܘܟܦܫܬܐ ܕܒܘܝܢ̈ܐ، ܡܬܒܬܐ ܕܬܚܫܒܝܬ̈ܐ، ܐܝ ܬܚܫܒܬܐ ܕܦܝܫܠܗ ܚܫܘܒܬܐ ܒܬ ܐܬܝܐ ܒܚܪܢܬܐ ܬܕ ܡܚܩܩܚ ܡܢ حقيقة ܕܝܗ، ܫܪܝܬܐ ܕܒܘܝܢ̈ܐ، ܓܘ ܕܡܐ ܕܦܠܛܐ نتائج ܟܠܝܗܝ ܡܠܚܨܝ ܠܗ ܥܠ ܚܕܟܡܐ ܐܣ̈ܐ ܘܢܘܩܙ̈ܐ. ܚܪܬܐ ܐܝܬܠܢ ܦܪܘܣ ܦܠܛܐ ܠܡܡܛܝܬܐ ܠܝܕܘܥܐ ܕܫܪܪܝ ܡܢܗ ܒܐܘܪܚܐ ܕܢܘܣܝ̈ܐ ܙܘܕܢ̈ܐ، ܗܕܟܐ ܡܣܬܬܐ ܬܐܘܪܝܐ.